ତତେ ଡାକି ଡାକି ଥକି ଗଲି। ଆରେ କାହିଁ ଗଲୁ ଆରେ ଗୋ ବଲବଲ, ଟେଭା ପାଚିଛେ ଲାଲ ଗଲ ଗଲ। ହେ ବା ଯାଇଥିବା ପାଏରାନୀ, ହେ କାହିଁ ଗଲୁ ଆରେ ସୁନୁ ନନୀ। ଆରେ, ଆରେ କାହିଁ ଗଲୁ ଆରେ ସୁରୁସୁତା, ତତେ ଡାକି ଡାକି ହେଲି ଅଥା। ଏ କାହିଁ ଗଲୁ ଆରେ ସୁରୁସୁତା, ତତେ ଡାକି ଡାକି ହେଲି ଅଥା। ଏ ବା ପାରି ହେଉଥିବା ବେନି, କାହିଁ ଗଲୁ ଆରେ ସୁରୁ ନନୀ। ବହେନ କୁଟିଲା। ମାମୁଁ ଗୋ, ଇ ନିଶା ରାତି କିଏ ଗୁଟେ ବହେନ ବହେନ ବୋଲି ଡାକ ଦଉଛେ ପିଲା? ଏ ବୁଆ। ଦୁଦା, ଦୁଦା, ଦୁଦା ବୋଇଲେ କିଏ? ଏ ନନୀ ରେ। ଇଏ ମା, ମୋର୍ ଦଦା ଆଇଛେ କେଁ ଗା? ଆଗୋ ଦଦା। ଓ ମା। ଉଲଗିଟେ ହଉଛେଁ। ମନେ କଲୁ, ମନେ କଲୁ, ତତେ ଗୁଟେ ଖୁତାଟେ ଦଉ। ଏ ବୁଆ। ତତେ ଜୁହାର କଲାରେ କାଣା ଖୁତା ଦଉଛୁ ବା? ଆରେ ପୁଅ, ତୁଇ ତ ବୁଢ଼ା ହେଲୁନ। ହଁ, ହଁ। ନମସ୍କାର ସାତ ପ୍ରକାର। ହଁ। ଟିପି ଜୁହାର, ହଁ। ଟେଙ୍ଗଟା ଜୁହାର, ହଁ। ଚିପା ଚୁପି ଜୁହାର, ହଁ। ପୁଲା ଜୁହାର, ହଁ। ନିଦା ଜୁହାର, ହଁ। ଥାପଡ଼ ଜୁହାର, ଫାଇଟିଂ ଜୁହାର। ଆଜ୍ଞା, ଟିପି ଜୁହାର ବୋଲେ ଜାନସ? କେନ୍ତାଟା, କେନ୍ତାଟା? ଲେଖା ପଢ଼ା ଜୁହାର। ମାଷ୍ଟରଟେ ଯଦି, ତୁଇ ତ ମାଷ୍ଟର ଥିଲୁ, ନାଇଁ ଜାନି? ଲେଖୁଥିବା ରୋଲ ନମ୍ବର 1, ରୋଲ ନମ୍ବର 2। କଲମକେ ଏନ୍ତା ହଲେଇ ଦେବା, ଇଟା ଗୁଟେ ଜୁହାର। ଆର୍ ଟେଙ୍ଗଟା ଜୁହାର ଜାନିଛ? ଗାଡ଼ି ମଟରର ଜୁହାର, ଗାଡ଼ି। କେନ୍ତା, କେନ୍ତାଟା ଯେ? ହଏ, ହଏ। ଆର୍ ଚିପା ଚିପି, ଶଲା କପଲେ ଦଉଛେ ମୋର୍ ରାସ୍ତାରେ, ତୁଇ ପୁଡ଼ିଆ ଖାସୁ ନା ମୁ। ସବୁ ଦାଁତକେ ତ ହରେଇ ଦେଲୁ ନ। ହଏ ହୋ, ଆର୍ ଥାପଡ଼ ଜୁହାର ଜାନିଛ? ଦାଦା ନମସ୍କାର। ପିଠେ ଚଟକଟେ। ଆର୍ ପୁଲା ଜୁହାର ଜାନିଛ? ତୁମା 70-80 ବରଷ ହେଲାନ। ତତେ ଛୁଆ ପିଲା ହେଲାନ। ଏ ବୁଆ। ଆରେ ଫାଇଟିଂ ଜୁହାର ଜାନିଛ? ଦାଦା ନମସ୍କାର। କେନ୍ତାଟା? ଏ ନନୀ। ଓ। ଇ ଚିପା ଚୁପିଟା, ଇଟା ଦେଖ, ଇଟା ଗୁଟେ ଜୁହାର ଦେଖ। ତୋର ପେଟି ଟିକେ ଲଗା ନା ରେ ବୁଆ। ସତେ? ହଁ, ହଁ। ଦାଦା କା, ମା ଉଲଗିଟେ ହଉଛେଁ। ହଁ। ଆହେ ଦୟାମୟ ବିଶ୍ୱବିହାରୀ, ମଦ ବୋତଲ ମୋହର ଐରୀ, ଜଳ ସ୍ଥଳ ବନଗିରି ଆକାଶ, ମୋର ବୁଆର ତାର ଭାଇନା ପ୍ରକାଶ, ମତେ, ଏ ଗୋଡ଼ ଛାଡ଼। ମତେ ଏତିକି ଶିଖାଅ ସାଇଁ ହେ, ମଦ ବୋତଲ ଛାଡ଼ିବି ନାହିଁ ହେ, ମଦକୁ ନ ବୋଲିବ ଛାର, ଆନବୁ ଯା ଗୁଟେ ବିୟର। ଉଠ, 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 ଉଠ। ଭାତ ଖାଇଲେ ବାତ ମାଇଲା, ପିଠା ଖାଇଲେ ମରସନ୍, ଆର୍ ଲାଗ ଉଧାର କରି ମଦ ଟିକେ ପିଇଲେ କେତେ ଦିନ ମାରସନ୍। ତତେ ମାଲିକିଏ ଦେଲା ସିନା। ଆହା, ତତେ କିଏ ଦେଲା ଚିହ୍ନା ମନା, ତତେ କିଏ ଦେଲା ଚିହ୍ନା ମନା ରେ ସୁରୁ ନନୀ ଯମୁନା ରେ ସୁରୁ ନନୀ ଯମୁନା। ବୋଲେ ବୟା ବାଲେ ମରି ଯାଉଛନ୍ ରେ ପୁଏ। ଆରେ ତତେ ମାଲିକିଏ ଦେଲା କାଣା, ତତେ କିଏ ଦେଲା ଚିହ୍ନା ମନା ରେ ସୁରୁ ନନୀ ଯମୁନା ରେ ସୁରୁ ନନୀ ଯମୁନା। କାନରଟା କେ ଦେଲା ରେ ନିନି? କିହେ ନାଇଁ ଦେଇ, ମୁଇଁ ଘିନିଛେଁ। କିହେ ନାଇଁ ଦେଇ? ଫେନ୍ ଅନ ଠିକ୍ ହେ। କିହେ ନାଇଁ ଦେଇ? ଆ ତ ଯା। କିହେ ନାଇଁ ଦେଇ? ଆରେ, ଜଲଦି ଆ। ହେଁ, ଆଜ୍ଞା ଘିନି ନାଇଁ ଦେଇ ତ? ନାଇଁ, ନାଇଁ। ସତ୍ କହ। ତୋର ମୁଡ୍ ଖାବ। ତୋର ମୁଡ୍ ଖାବି ଗୋ। କେ ସେ? ଓହୋ! ଆ ଦେ, ସେ ଢାପି ଢୁପା ହେ। ଆହା ଝରା ଗୁନା ଦଣ୍ଡି ବସନି, କାନଟା କେ ଦେଲା ରେ ନିନି ରେ, କାନଟା କେ ଦେଲା ରେ ନିନି? ନାଇଁ କାନ୍ଦ। ତତେ ଦେଖି ମାଡୁଛେ କାନ୍ଦନା। ଆହା। ତତେ ଦେଖି ମାଡୁଛେ କାନ୍ଦନା ରେ ସୁରୁ ନନି ଯମୁନା ରେ, ସୁରୁ ନନି ଯମୁନା। ଆହା, ଏରା ମୟା କି ସ୍ୱଭାବନ, ମୋର ଘାତି ହେତୁରେ। କିଏ? କାଁ ବୋଇଲି? ଦେଖଲ? ହେ ହୋ ଆଜ୍ଞା, ଏରା ମୟା କି ସ୍ୱଭାବନ, ହେ ମୋର ଘାତି ହେତୁରେ ଧନ ରେ, ମୋର ଘାତି ହେତୁରେ ଧନ। ବଏଲେ କନିଆ ବଏଲି ନାଇଁ? ହବ ପୁଏ, ଇଟା ମୋର ଗୁଟେ ବୋଲି ବୁହେନ। ହଁ, ହଁ। ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ, ହଁ। ବଡ ଭାଇ ବାପା ସମାନ। ହଏ, ହଏ, ହଏ। ମୋର ଗୁଟେ ଉରନିରି, ମୁଁ ଦୁନୁରି, ମୁଁ ସୁନୁରି। ଆରେ ଇଟା ଅବଧୂତର ରଞ୍ଚନା, ମୂର୍ଖ ଅବଧୂତର ରଞ୍ଚନା ରେ ସୁରୁ ନନି ଯମୁନା ରେ, ସୁରୁ ନନି ଯମୁନା। ଆରେ ନନି ରେ। ଓ। ଆରେ ଭୋଗ ଟିକେ ଡାକି ଦେ। ସତେ କେଁ? ଜେନା ଲୋ ମୋର୍ ବହୁ, ମୋର୍ ଦଦା ଘରେ ଆଇଲେ ନା। ଆଗୋ ରାଧା, ହକି ପ୍ରାଣେଶ୍ୱରୀ, ହକି ନିନିର ବହୁ। ଯେତେ ଡାକଲେ ବି ଶୁନବାନି ରେ ବାବୁ। ଆହା ନବ ଛଇଲି ଚିକନି ଗାଲି। ଆରେ ତୋର ମୁକଲା ବାଲେ ଗଜରା ମଲି। ହେ ନବ ଛଇଲି ଗୁପର ବାଲି। ହେ ମୁକଲା ବାଲେ ଗଜରା ମଲି। ଆର୍ ଜଲଦି କରି ଆନ ଚାଲି। ହୋ, ହୋ, ହୋ। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ଆର୍ ନବ ଛଇଲି ଗୁପର ବାଲି। ମୁକଲା ବାଲେ ଗଜରା ମଲି। ନବ ଛଇଲି ଚିକନି ଗାଲି। ମୁକଲା ବାଲେ ଗଜରା ମଲି। ଆର୍ ଜଲଦି କରି ଆନ ଚାଲି। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ତମକୁ କେତେ ବରଷ ହେବା ନ? ବୁଆ ଶ୍ୱଶୁର, 80 ବରଷ ତକ ବି ବଜଉଛୁ ବୋ ଢୋଲ। ବୋ ମା, ବନେ ଜୋଶ ଅଛେ ତାଲି। ହେଲେ ଯେନଟା ସେନ ବଲ। ଆର୍ ତାକ୍ ଦୁଲୁ ଦୁଲୁ ମାଷ୍ଟର ବଜା। ଆର୍ ମୁଇଁ ହେମି ତୋର୍ ମନର୍ ରଜା। ଆର୍ ଜଲଦି କରି ପାଖେ ଆଜା। ହୋ, ହୋ, ହୋ। ରାଧା। ଏ ବୁଆ, ମରି ଯିବା ରେ ବୁଆ। ଗିନା ଗିନା ମାଠି ଗିନା ଡାକୁଛେଁ ମୁଇଁ ଚନ୍ଦନ ସେନା। ଗିନା ଗିନା ମାଠି ଗିନା ଡାକୁଛେଁ ମୁଇଁ ତେଲେନ ବଲିଆ। ଆଗୋ ରାଧା, ମୋର୍ ସୁନା, ମୋର୍ ଗେଲେ ରାଧା ଗୋ। ଆସ ବଇଲି। ଏ ନନି, କିଏ ଗୁଟେ ମୋର୍ ନାଁ ଧରିକରି ଡାକ୍ ଦଉଛନ୍ ବୋଲୁଛେଁ? ମୋର୍ ଦାଦା ଘରେ ଆଇଲେ ନ। ତମର୍ ଦାଦା କାହିଁ ଆସବେ ରେ, ଦିନ ବେଲିଆ ସପନ ଦେଖୁଛ ଯେ? ନାଇଁ, ସେ କୁକୁର ଆଏ। ହେଇ ବି ଥିବେ, କୁକୁର ବାକି ତ ଭୁକୁଛ। ଆଇଛନ୍। ପାଖେ ଯା ତୁମେ। ଓ, ଇନ ହଉଛେ ଆଇଛନ୍। କାଣା କେ ଦେଖିକରି ବିଶ୍ୱାସ କଲେ ଆଇଛନ୍ ବୋଲି? ଆ ଦେଖ। ଏ ନନି, ଯେନ୍ ଦିନୁ ତମର ଦାଦା ମତେ ବିହା ହେଲେ ବନି, ଘର ଯୁଗୁଆ କରି ଦେଇଛନ୍, ଆର୍ ଯାଇକରି ଗୋଗଷ୍ଟରେ ଡେରା ଧରିଛନ୍, ଆର୍ ଏଜ୍ ଭଲେ ଘରକେ ଆସିବେ ଯେ ମୁଇଁ ବିଶ୍ୱାସ କରମି କେଁ? ହେଁ? ମହାମନ୍ତ୍ରୀ। ନାଇଁ ହେଇଥିବେ ଦେଖିଆ ଏ ମଜା ମହାରାଜ। ଏ ମା, ଜଲଦି ଜଲଦି। ଭିତରକେ ଜଲଦି। ଓ ଭିତରକେ ଯା, ସେ ଭିତର ଘରେ ଆମକେ ମାରମି ଫାଇଟ ନି ଜାନବା। ସେ ରାଧାର ପାଖକେ ମୁଇଁ ଯିବା ଲାଗି ଡରୁଛେ, ସେ ଯାଉଛେ, ହେଁ? ଏ ନନି, ତମର ଦାଦା ନାଇଁ ହେଇଥିବେ ବନି, ଭଲ୍ କରି ଦେଖି ଆସବ ଯ, ନା ହେଲେ କଥାଟେ ପଚରାମା। ଗୁଡ଼ୁନୁ ମୁଡ଼ ତକ୍ ଦେଖ, କିନ୍ଦରି କିନ୍ଦରି।